ສະຫວັດດີຈ້າພີ່ນ້ອງ ມາກິນເຂົ້າທ່ຽງນຳມຸກຈ້າ. ອັນນີ້ຊິເປັນປົ່ນປາທູ ແລ້ວກໍຊິມີຜັກລວກ ສົ້ມຜັກ ແລ້ວກໍຊິມີສົ້ມໝູຢູ່ຂ້າງຫຼັງ ສົ້ມໝູປີ້ງ ສົ້ມໝູໃສ່ໜັງ. ຊິມເບິ່ງ. ແຊບຢູ່ຈ້າ ໜັງແບບເນັ້ນໆ. ຄຸຍແຈ່ວ. ຖົ່ວພູຊື້ມາຈາກຕະຫຼາດ. ສົ້ມກະຫຼ່ຳປີສີມ່ວງ. ຜັກຫວານລວກ. ອັນນີ້ບໍ່ໄດ້ຫໍ່ໃບຕອງ. ຄັນຫໍ່ໃບຕອງຊິຫອມກວ່ານີ້ ແລ້ວກໍໃສ່ຕະໄຄ. ມີແຕ່ແນວກອບໆ. ຜັກກາດຂຽວປີມົກເອົາມາໃບດຽວ ເພາະວ່າມັນແຊບໆເດ້ຈ້າ ແຕ່ວ່າກິນແລ້ວທ້ອງອືດ ກໍເລີຍກິນແຄ່ໃບດຽວ ທີ່ເຫຼືອຊິເອົາເຮັດສົ້ມຜັກ. ສົ້ມຜັກຜ່ານແບບກະບວນການການໝັກດອງແລ້ວມັນບໍ່ຄ່ອຍອືດປານໃດ. ຄັນເອົາໄປລວກມັນຊິຄືຜັກກາດກວາງຕຸ້ງ ຄວາມຫິນມັນຊິເສຍຫາຍໄປນະ. ມັກກິນສົດ ແຕ່ວ່າທ້ອງບໍ່ agree ທ້ອງບໍ່ມັກ ຕ້ອງທຳໃຈ ກິນໃບດຽວພໍຈ້ະ ສຸດເທື່ອກິນເປັນກໍ. ເບິ່ງດູມີເມລັດບໍ່? ໃນມັນອ່ອນບໍ່ເກີດດອກເນາະ. ລອງເພາະເບິ່ງເມັດໜຶ່ງ. ເຂົາເອົາມາມີແຕ່ໜ່ວຍແບບຕະເມາະຕະແມະ.